ສະບາຍດີຍາມແລງພີ່ນ້ອງຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍເດີຈ້າ. ຢູ່ປ່າໝາກແຂ້ງພີ່ນ້ອງ ຊິມາຕັດເອົາໝາກແຂ້ງໄປໜຶ້ງກິນກັບປົ່ນຈີ່ລໍ ທີ່ພໍ່ນ້ອງບອຍເພິ່ນກົ້ນໃຫ້ມື້ເຊົ້ານີ້ແຫຼະພີ່ນ້ອງຈ້າ. ໂອ້ຍ ສະອອນໝາກແຂ້ງ ສະອອນໝາກແຂ້ງກຳລັງເປັນພີ່ນ້ອງ ນີ້ພຸ້ນ ກຳລັງອ່ອນໆ. ໂອ້ຍ ແຕ່ລະອັນ ໂອ້ຍ ໃຜມັກກິນໝາກແຂ້ງຄືປ້າບົວ. ເບິ່ງແດ່ ອອນຊອນ ອອນຊອນ ອອນຊອນໝາກແຂ້ງ ຫາເລືອກຕັດເອົາໜ່ວຍອ່ອນໆ ຂາວໆ ເພິ່ນກ່ອນພີ່ນ້ອງ. ປູກໄວ້ ຍາມຢາກກິນກະສະບາຍແບບນີ້ແຫຼະພີ່ນ້ອງ ຍາມຢາກກິນກະເກັບກິນສົດໆໂລດເນາະພີ່ນ້ອງຈ້າ. ຊິປົ່ນຈີ່ລໍແລງນີ້ພີ່ນ້ອງ ວ່າພໍ່ນ້ອງບອຍເພິ່ນກົ້ນໃຫ້ມື້ເຊົ້າ ເພິ່ນຂຸດໃຫ້ມື້ເຊົ້ານີ້ ຍັງບໍ່ທັນໄດ້ເຮັດຫຍັງກິນ ໜໍ່ໄມ້ກໍບໍ່ໄດ້ແກງ ຈ້ອຍມາແລ້ວກໍລູກຄ້າ ມີລູກຄ້າເພິ່ນສັ່ງໃສ່ຖົງໃສ່ຫຍັງ ກໍປ້າບົວກໍເຮັດຕໍ່ ເຮັດເຝີເຮັດຫຍັງແລ້ວ ແລ້ວກໍບໍ່ໄດ້ແກງ ເບິດເວລາແກງກໍຕົ້ມ ຊິກິນກັບປົ່ນຈີ່ລໍນີ້ແຫຼະພີ່ນ້ອງ. ທີ່ເຫຼືອກໍຊິຜັດໜໍ່ໄມ້ກໍໄດ້ ຜັດໃຫ້ລູກກິນ. ໂດຍພີ່ນ້ອງ ດຽວປ້າບົວຂໍເວລາຕັດໝາກແຂ້ງກ່ອນຈັກໜ່ອຍເດີຈ້າ. ມາພີ່ນ້ອງ ຕັດໝາກແຂ້ງໄປລວກກ່ອນ ແຕ່ອັນນີ້ຍັງອ່ອນໄປ ເລືອກໆເອົາເນາະພີ່ນ້ອງ ເລືອກເອົາແຕ່ໂຕເພິ່ນພໍດີກິນ. ເລືອກໆເອົາກ່ອນ. ອອນຊອນ ອອນຊອນງາມແທ້ໆພີ່ນ້ອງ. ເຂົ້າໄປໝົນເອົາຢູ່ໃນໆພຸ້ນພີ່ນ້ອງ ເບິ່ງແດ່ ງາມແທ້ໆ. ພໍແລ້ວພີ່ນ້ອງ ພໍແລ້ວ ໄປ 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 ກິນບໍ່ເບິດ ຊ່ຳນີ້ກໍກິນບໍ່ເບິດ. ໄປ ໄດ້ໝາກແຂ້ງກໍກັບບ້ານກັນ ໄດ້ໝາກແຂ້ງລວກກິນກັບຈີ່ລໍແລ້ວພີ່ນ້ອງ. ໂອ້ ຜູ້ໃດເອົາກະເປົາມາຖິ້ມອາກລາກຢູ່ນີ້ ນ້ອງໂຊກເດ້ນີ້ ຖືມາຫຼິ້ນນີ້. ແຕ່ງແລງແຕ່ງງ່າຍລະ ຄ່ຳລະ ຟ້າກໍຮ້ອງຮືນໆໆ ບໍ່ແມ່ນຝົນຊິຕົກອີກແລ້ວບໍ່ພີ່ນ້ອງເອີຍ. ສອງໜຸ່ມ ສະບາຍດີປ້າລຸງ. ສະບາຍດີປ້າລຸງ. ໂດຍ ນ້ອງບອຍກຳລັງເຮັດໃຫ້ແມ່ ຈີ່ລໍທີ່ພໍ່ນ້ອງບອຍເພິ່ນຂຸດມື້ເຊົ້ານີ້. ໂອ້ຍ ມືຕື້ໆຢູ່ເນາະ ຈັ່ງຂົ້ວ ຂົ້ວແລ້ວຈັ່ງປົ່ນ ຈີ່ລໍ. ຄົນຫຼໍ່ ຄົນຫຼໍ່ ຫຼໍ່ເຮັດຫຍັງອັນນີ້ນະ ຄືນັ່ງເບິ່ງເຮັດຈູລູຢູ່. ຫຼໍ່ໜຶ້ງເຂົ້າ ຄົນຫຼໍ່ໜຶ້ງເຂົ້ານະ ງວດເຂົ້າເພິ່ນພີ່ນ້ອງ ເຮັດກອກມອກ ໜ້າທີ່ເພິ່ນໃດ ໜ້າທີ່ນ້ອງບິກຄືໜຶ້ງເຂົ້າ. ໜ້າທີ່ນ້ອງບອຍກໍແຕ່ງຢູ່ຄົວກິນຊ່ອຍແມ່ ຖ້າອັນໃດເຮັດເປັນພີ່ນ້ອງ. ປ້າບົວກໍຊິໜຶ້ງໝາກແຂ້ງ ລວກຍອດຂ່າ ໜໍ່ໄມ້ຕົ້ມ ກິນກັບປົ່ນຈີ່ລໍ ເບິ່ງແດ່ພີ່ນ້ອງ. ປ້າບົວຕົ້ມໄວ້ເຄິ່ງໝໍ້ຊຶ້ງໜຶ່ງ ເຕັມກະຕ່າຄອກມອກ ໜໍ່ໄມ້ປ້າບົວມື້ເຊົ້າ. ໂອ້ຍ ພົດດ້ວຍ ຕົ້ມໄວ້ຕັ້ງແຕ່ພຸ້ນແຫຼະ ແຕ່ມາແຕ່ຫາໜໍ່ໄມ້ພຸ້ນແຫຼະພີ່ນ້ອງເອີຍ. ຄືຊິຈືດແລ້ວລະ ຄືຊິເຊົາຂົມແລ້ວລະບາດນີ້. ມາລໍກິນປົ່ນຈີ່ລໍ ໜໍ່ໄມ້ຕົ້ມ ຈິ້ມ ເນີ້ຍ ໝາກແຂ້ງປ້າບົວໄປຕັດມາ ຊິເອົາຍອດຂ່າອ່ອນແດ່ຈັກສີ່ຫ້າຍອດ ມາລວກກິນນຳກັນພີ່ນ້ອງ. ມາເດີ ອາຫານແລງນີ້ ອາຫານໂປດປ້າບົວເລີຍ ແຕ່ວ່າຊິເປັນໂປດຂອງນ້ອງບິກນ້ອງບອຍຫຼືບໍ່ ບໍ່ຮູ້ເດີຈ້າ. ແຕ່ປົ່ນຈີ່ລໍກັບລວກຜັກນີ້ ປ້າບົວມັກຄັກພີ່ນ້ອງເອີຍ. ມາ ມາ ດຽວລໍເບິ່ງ ລໍເບິ່ງ ປ້າບົວຊິບັນເລງປົ່ນຈີ່ລໍແລງນີ້ ໃຫ້ລູກໆເຮັດເສັດກ່ອນ. ຂົ້ວກ່ອນພີ່ນ້ອງ ໂອ້ ໄດ້ຫຼາຍເຕີບແລ້ວນີ້ ຈີ່ລໍ. ງານປະຈຳຂອງເພິ່ນຖະໜັດທີ່ສຸດ. ເອີຍ ບິກຊີ ບິກຊີຄົນຫຼໍ່. ນະ ເຫັນບໍ່ພີ່ນ້ອງ ປ້າບົວບໍ່ມີລູກສາວ ລູກຊາຍກໍໜຶ້ງເຂົ້າໃຫ້ປ້າບົວກິນໄດ້ທຸກວັນ ທຸກວັນເດີພີ່ນ້ອງເອີຍ. ຖ້າຊ່ວຍເຂົ້າເພິ່ນ ໜຶ້ງຫຼາຍຂະໜາດລູກເອີຍ ປ້າ ກິນຍາມແລງນີ້ນະ. ທີຫຼັງຄັນມັນຫຼາຍປານນີ້ ບາງຄຳກໍບໍ່ຕ້ອງເອົາເຂົ້າມານະ ເບິດ ອຸ່ນແຕ່ເຂົ້າເຢັນເອົາລູກ. ເພື່ອມາ ຢ່າໄປຊັກແຮງປານນັ້ນກວ່າ. ເຂີນບໍ່ ປ້າລຸງເບິ່ງແລ້ວເຂີນ. ເອົາ ບໍ່ຕ້ອງເບິ່ງເພິ່ນດອກພີ່ນ້ອງ ປ່ອຍໃຫ້ເພິ່ນເຮັດຂອງເພິ່ນໄປ. ແຕ່ໄປຫາຕຳປົ່ນຈິລໍກັນດີກວ່າເຮົາ ພີ່ນ້ອງจ๋າ ໄປ. ປົ່ນຈິລໍແດ່ ເຫັດອີສານ. ສອງເຖົ້າເຂົ້າຄົວແລ້ວ ມື້ນີ້ເຮັດຄົນລະໜ້າທີ່ ໃຫ້ພໍ່ນ້ອງບອຍຊຸບໜໍ່ໄມ້ແຕ່ມື້ນັ້ນແຫຼະພີ່ນ້ອງນີ້. ໜໍ່ໄມ້ທີ່ປ້າບົວຂ້ຽນໄວ້ຍັງຢູ່ ປ້າບົວໃສ່ຕູ້ເອົາອອກມາອຸ່ນ ຊິຊຸບອີກ ຊິປົ່ນຈິລໍ. ເອີ ວ່າຈະເຮັດເພາະ ຈິລໍຈ້າ ແບ່ງກັນເຖົ້າຫອມນະ. ຍັງບໍ່ຫອມ ຍັງບໍ່ຫອມ. ຫອມກັບປ້າບົວປີ້ງເອົາ ຜັກທຽມກໍປີ້ງເອົາ. ດຽວແປັບໜຶ່ງ ທ້ອງຄີມ. ຖາມມາ. ຕົກເລີຍ. ແຊບແນ່ໆ ວັນນີ້ ເອົາ ໜໍ່ໄມ້ກໍຍັງຮ້ອນ ທັນໄດ້ປອກ ໜໍ່ໄມ້ຊິກິນກັບປົ່ນຈິລໍ. ຕົ້ມໜໍ່ໄມ້ ມີແຕ່ໜໍ່ໃຫຍ່ ໜໍ່ນາງດິນ. ຕົ້ມໜໍ່ໄມ້ ຊຸບໜໍ່ໄມ້. ອໍ ນ້ຳຊຸບ. ບິກເອີຍ ບິກ ເອົາມາຂາຍເຄື່ອງໄໝ? ປຸກໆ ອີກແລ້ວ ເລີ່ມຕຳ ປຸກໆ ອີກແລ້ວ. ອັນນັ້ນຊຸບ ອັນນີ້ຊິປົ່ນ ອັນນີ້ປົ່ນຈິລໍ ອັນນີ້ຊຸບໜໍ່ໄມ້. ແມ່ນ ຄົນລະຄົກ ຄົນລະຄົກເລີຍແຫຼະ. ຖ້າຊິມເດີພີ່ນ້ອງ ຊິເຮັດແຊບ. ອັນນັ້ນແມ່ຄົວ ທາງນີ້ພໍ່ຄົວ. ຄົກໃຜຄົກມັນ. ຢ່າຕຳດັງຫຼາຍຕິລະ ຫຼາຍເດ້. ມັນຊິແຫຼກເນາະພີ່ນ້ອງ. ພີ່ນ້ອງຊິບໍ່ໄດ້ຍິນສຽງຄົກປ້າບົວແຫຼະ ລຸງພອນຕຳດັງໂພດ. ເອົາໆ ໃຫ້ປ້າບົວຕຳຊະຊະ. ແລ້ວເລີຍເດ້ ພໍ່ນ້ອງບອຍນະ ຊິເຂົ້າການປຸງແລ້ວເດ້ບາດນີ້. ຫອມບໍ່ທັນໄດ້ຊອຍເດ້ເຖົ້າ ລືມແລ້ວນີ້. ເອີ ຍາກ. ປົ່ນເບິດນີ້ບໍ່? ກິນເບິດບໍ່? ປົ່ນໝົດແລ້ວນະ. ເບິດບໍ່? ປົ່ນຈິລໍ ເບິ່ງຊິມກ່ອນ. ເບິ່ງກັບຜັກຫອມກ່ອນ ກ່ອນອື່ນ. ເອົາປາແດກໄປງົວມານຳ. ເອົາມາໃສ່ກ່ອນ. ຖ້າມາເບິ່ງຕອນເຮັດຮຽບຮ້ອຍ ພ້ອມກິນເລີຍ. ຢອດແລ້ວແມ່ ຢອດ. ປົ່ນຈິລໍກໍບໍ່ວ່າ ໂອ້ ຜັກຫອມຫຼາຍແທ້. ຊຸບໜໍ່ໄມ້ກໍຮຽບຮ້ອຍ ຄືແກງຫອມແລ້ວນະ. ຕົວນີ້ເດ້ ປິດແກ້ວບໍ່? ໄປຊອຍ. ປິດມາລູກ ບໍ່ໃສ່ກໍໄດ້ ໃສ່ຫອມມັນນີ້ກໍພໍແລ້ວ. ປົ່ນຂຸ່ນໆ ພີ່ນ້ອງເອີຍ ປົ່ນຈິລໍກໍໄດ້ ແຄ່ນກິນບໍ່ເບິດ ໃສ່ນ້ຳຫຼາຍກະ ຄຸຍເອົາ ຄຸຍກິນໂລດເດີລູກເດີ. ຈັກແຫຼະ ຄັນຊິມັກແນວນີ້. ແຊບຫຼືບໍ່ ຊຸບໜໍ່ໄມ້ເຈົ້ານະ? ອັນນີ້ຊີມຄັບ. ໂອ້ຍ ຍັງອັນໜຶ່ງອັນນ້ອງ. ຍັງອະໄລເອີຍ? ຍັງປາແດກ ທາງນັ້ນໃສ່ແລ້ວບໍ່? ເອີຍ ມື້ນີ້ປະຊັນສີມືກັນສອງເຖົ້າພີ່ນ້ອງ. ລອບດຽວລູກ ເອົາ. ອະລ່ອຍ ແຊບຄ່ະ ແຊບ. ຮະ? ແຊບກວ່າຫຼືແຊບເມຍຊິແຊບກວ່າ? ເບິ່ງຕອນກິນ. ຂອງໃຜຊິເບິດກ່ອນ. ໂອ້ ຂອງພໍ່ນ້ອງບອຍບໍ່ໝົດຫຼາຍໆ ກະດອກ. ອະລ່ອຍແຊບ. ຕັກແລ້ວໄໝທ່ານເຈົ້າ? ໂອເຄ ຊັອກໂກແລັດ. ປົ່ນຈີລໍປາບົວ. ຮ້ອຍ. ແຊບເດີພີ່ນ້ອງ ປອກໜໍ່ໄມ້. ໂອ້ ຕິໂຕ. ຈຽບ. ມັນຊິກິນໝົດ. ເອົາປອກໜໍ່ໄມ້ດູຈຽບ ປອກໜໍ່ໄມ້ຕົ້ມກິນກັບປົ່ນຈີລໍນີ້ນະ. ໂອ້ ຂອງພໍ່ນ້ອງບອຍນະ ກິນໝົດ. ບ້າ ໂອ້ ໃຫ້ເຈ້ຈຽບປອກໜໍ່ໄມ້ ຢ່າຫຼາຍເດີ. ໜໍ່ສອງນີ້ປອກໃສ່ກະຕ່າ ດຽວໄວ້ໄປໃຫ້ງົວ ເປືອກມັນນະ. ຮຽບຮ້ອຍ. ມັນຮ້ອນ ເອົາໃສ່ນ້ຳກ່ອນ. ນ້ຳນີ້ ເອົາໄປໃສ່ກະຊາມ. ມາຕັກ ກະຊາມມາງາມລ້າງຄັກຫັ້ນເດ້ ເອົາອອກ ເອົາໃໝ່. ຮຽບຮ້ອຍ ເອົາມາເບິ່ງກັນ ຊີມ. ມາ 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 ມາພີ່ນ້ອງຈ້າ ມາ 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 ຮຽບຮ້ອຍ ຮຽບຮ້ອຍ ອາຫານວັນນີ້. ໂອ້ຍ ສອງແຕ້ມ. ມາ ມາ ແລ້ວແຕ່ເວັນ ກິນແຕ່ເວັນພີ່ນ້ອງ ຮ້ອນອ້າວ. ສະບາຍດີປ້າລຸງ. ຫຍັບເຂົ້າມາແດ່ຈັກໜ້ອຍລູກ ຍັງເຄິ່ງດຽວໜຶ່ງ ນ້ອງຊາຍຂ້ອຍ. ຫຍັງອັນນີ້ນະ ຫຍອກກັນແລ້ວ ກິນເຂົ້າຊະກ່ອນ ຈະເບິ່ງຫຍອກກັນ. ແມ່ນນະ ແມ່ນເຂົາ. ຕົວໃດແຊບ ເອົາລອງເບິ່ງ ປົ່ນຈີລໍ ຊຸບໜໍ່ໄມ້ພີ່ນ້ອງເອີຍ. ເສັດຕາ. ລວກໜໍ່ຂ່າ ໜໍ່ຂ່າ ລວກໜໍ່ຂ່າພ້ອມ. ສອນບັກແຂ້ງ ສອນບັກແຂ້ງ. ຈີລໍກໍແຊບລະເພິ່ນມັນ. ນີ້ ຈະຍອມ ຈະຍອມ. ແຊບ ໄມ່ຕ້ອງ. ກໍສຳລັບເຊດນີ້ນະ ກໍນຳໄປແລ້ວນະຄັບ ຕົວໃດແຊບນີ້ ແຕ້ມນະຄັບ ວ່າຈະມີປະເດັນຫຼືເປົ່ານະຄັບຜົມ ໃນເຊດທີ 5 ນີ້ນະ ໂດນນີ້ກິນເທື່ອໜຶ່ງ ເຊຍສາວໄທກັນນະ. ຕອນນີ້ກໍໂດນໄປແລ້ວນະ 14 ຕໍ່ 10 ແຕ້ມ ເປັນເຊັດພອຍນະຄັບ. ໂອ້ຍ ເປັນວຽກ ນະຄັບຜົມ. ປົ່ນຈີລໍແຊບສົມຢາກ. ແຊບ ແຊບ. ປາຕິຫານຫຼືເປົ່ານະຄັບຜົມ. ໄດ້ໃນເງົາບົກຫຼາຍ. ຈົບຈາກຄູ່ໄທນີ້ ດຽວແອດຈະພາ ໄປຊົມຄູ່ ເຢຍລະມັນກັບຝຣັ່ງເສດຕໍ່ເລີຍນະຄັບຜົມ. ຢ່າເພິ່ງໜີໄປໄຫນກັນນະຄັບ. ພີ່ໆທີ່ຊົມຢູ່ຢ່າເພິ່ງໜີໄປໄຫນກັນນະ. ຈະພາໄປດູຄູ່ເຢຍລະມັນກັບຝຣັ່ງເສດຕໍ່ເລີຍນະຄັບຜົມ. ຄຸຍຫຼາຍໆເດີ ມັນຊິບໍ່ເບິດນີ້ ຈີລໍນີ້ ດຽວຈ້ຳຄຸຍເອົາ. ເມື່ອຄືປາກ ນະ ແຈ່ວບອງບໍ່ ແລ້ວ ແຈ່ວບອງບໍ່? ບໍ່ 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 ຮຽບຮ້ອຍນະຄັບຜົມ ໄມ່ທັນນະຄັບຜົມ. ກໍ ວ່າແລ້ວ ສາວໄທນະ ເປັນຂອງໂປດແມ່ແຫຼະ ມັນບໍ່ແມ່ນຂອງໂປດລູກ. ແພ້ອີກແລ້ວ. ຊື້ຂີ້ເຈຍນະມາຈັບ ຫຼິ້ນມຶງ. ຢູ່ກາງຢູ່ກອງເອ. ຊື້ດິນປາຊິວ ບໍ່ແມ່ນຂີ້ເຈຍ. ຂີ້ເຈຍຂອງແທ້ເລີຍນະ. ດຽວມຶງຍ່າງກາຍຈະວິນຫົວພຸ້ນຕົວະ. ເທົ່ານັ້ນຫວາ. ຂີ້ເຈຍເຂົາເຈົ້າຂາຍໃນຮ້ານຂອງປອມດອກ. ແມ່ນວ່າ ອ້າວ ໂອ້ຍ ເອົາອີ່ຫຍັງລະ ເອົາເຫັດປວກ ເຫັດປວກຊິອອກຮອບສອງແນ່ໆ. ຮອດຄ່າກໍເທິງກິນເທິງຂາຍ ມື້ນີ້ກໍໄດ້ຂາຍຢູ່ພີ່ນ້ອງ ເຈົ້າບໍ່ໄດ້ຖ່າຍໃຫ້ເບິ່ງ. ຕັດສົດໄປກ່ອນ. ຕ້ອງຂາຍເລື່ອງເຂົາ ຂາຍຫວາ? ແມ່ນບໍ່ ຊາວດວງວານ ຮ້ານເອື້ອຍໄພບໍ່? ແລ້ວມາຊື້ 10 ບາດ. ເລືອກໃຫ້ລາວງາມໆຢູ່ບໍ່? ບໍ່ ໄດ້ນະ ເອົາພວກມັນນ້ອຍໆນີ້ແຫຼະ. ຜູ້ສາວມາຊື້ກໍເລືອກງາມໆ ກໍວ່າຫັ້ນ ຜູ້ສາວມາຊື້ໜໍ່ຂ່ານຳ ນ້ອງບອຍ. ແຖມບັກຫຼາຍ ແຖມບັກຫຼາຍໜຶ່ງວ່າຊັ້ນພີ່ນ້ອງ. 50 ແຖມອີກ 50 ເປັນ 100 ໜຶ່ງ. ກະເທີນກະລົກໃຫ້ຟຣີໂລດແລ້ວ. ກະເທີນກະບໍ່ໃຫ້ຜູ້ສາວກິນຟຣີຊະເນາະ. ມັນໜໍ່ໃຫຍ່ເບິດ ເຫຼືອແຕ່ໂຕຫ້ອງກະເກີດໃໝ່ ລຽກຂຶ້ນເບິດ. ແມ່ໄປເອົາມັນ ມັນສຳລັກຢູ່ ຄືໂຕບໍ່ຮູ້ຈັກແນວເອົາ. ຊຸບໜໍ່ໄມ້ຂາຍບໍ່ອອກເນາະ ໜໍ່ໄມ້ກັບໜໍ່ໄມ້ຕັດກັນມັນ ເຜັດເລີຍ ໜໍ່ໄມ້ກຸ້ຍ ໜໍ່ໄມ້ກໍເຜັດ ເຜັດປາກ. ບໍ່ ແຈ່ວບອງໃຫ້ດອກ ສະແດງວ່າປ້າບົວເຮັດແຊບ ລຸງພອນເຮັດບໍ່ແຊບ. ໜໍ່ໄມ້ຫຼາຍມື້ ໜໍ່ໄມ້ຕົ້ມກໍມີ ຄົນຈິລໍຫາກໍກິນມື້ດຽວ. ມັນຄືຊວດຊິພູນ ລົງຊິທໍ່ກັນແຫຼະ ບໍ່ແຊບ. ຜັກກໍມີທຸກຜັກມັນ. ຈັກມື້ຊິຕັ້ງ ນີ້ ອັນທີ່ຂ້ອຍເກັບມາໄດ້ດອກກະຖິນນະ ຄືບໍ່ເອົາມາຍອດກະຖິນ? ເອີ ແມ່ ຈັກມື້ຊິຕັ້ງໄປກົ້ນຈິລໍ ມາອັນ ທອດກິນກັບຕຳບັກຫຸ່ງພີ່ນ້ອງ ຖ້າມັນຊິໄດ້. ເຂົ້າປາກ ເອົາທູບໄລ່ຍຸງໄປເລີຍ. ອັນດ້ວຍ ຕັ້ງຕໍ່ກົ້ນຈິລໍເລີຍ ບໍ່ຕ້ອງຫາຫຍັງເລີຍ ມາທອດກິນກັບຕຳບັກຫຸ່ງແຊບເດ້. ຊ່ວງນີ້ພໍດີກິນຈິລໍ ຄັນອອກປີກແລ້ວກໍບໍ່ເປັນກິນແລ້ວພີ່ນ້ອງ ພຸ້ນແຫຼະ ຊ່ວງໄຂ່ພຸ້ນແຫຼະ ຊ່ວງເພິ່ນໄຂ່ຍັງຊິເປັນກິນ ຊ່ວງເພິ່ນກຳລັງຊິຖ່າຍປີກພໍດີ ກຳລັງມັນ. ກິນໝາກຫວ້າບາງມື້. ຈັກມື້ຕັ້ງຕໍ່ໄປກ່ອນ. ທຳຕົ້ນຜັກລ້ຽງ ຕຸ້ຍ ອີ່ມແລ້ວ ອັນນີ້ກໍ ໂອ້ຍ ເອົາເລີຍ ເອົາມາ ມາ ເອົາມາ. ເອົາມາ ເອົາເລີຍ ເອົາລົງ ກາງຕຶ້ງ. ຄັ້ງແລກຂອງປີທີ່ປົ່ນຈິລໍກິນພີ່ນ້ອງ ແຊບ ແຊບອີ່ຫຼີ. ເປັນຕົ້ນມັນຕົ້ມ ເອີ ໃສ່ໄຂ່ ຫຍັງນະ ເຮັດຫຍັງ? ຢ່າບຽວ ຂໍຮ້ອງນ້ອງຢ່າບຽວ. ໄວ້ລະ ອ່ະ ຮ້ອນເອົາ ເອົາເລີຍ ມາ ເຮັດເອງ ມາ ມາ ບໍ່ອາຍ ມາ ເຮັດ. ຫຍອກກັນອີກລະ ນ້ອງໃຫ້ນ້ອງນະ ເຫຼືອສອງເທົ່າເລີຍ. ເອົາໄປໄດ້ກໍເຫຼືອສອງເທົ່າ ກໍບອກກັບຊິອຳລາພາຈາກພີ່ພາຈາກນ້ອງໄປເລີຍເດີຈ້າ ພີ່ນ້ອງຈ້າ. ໄປແລ້ວ ເກັບພາບບັນຍາກາດຄອບຄົວໄວ້ສ່ຳນີ້ເດີຈ້າ. ຕິດຕາມປ້າບົວໃນຄລິບໜ້າເດີຈ້າເດີ. ໄປລະພີ່ນ້ອງ ບາຍບາຍ ສະບາຍດີ. ໄປກົດໃຫ້ແດ່ຄ່ະ ໃສ່ເຂົ້າ.